ສະບາຍດີພໍ່ແມ່ພີ່ນ້ອງ People ຊາວເນັດ ກໍຂໍຕ້ອນຮັບທຸກທ່ານເຂົ້າສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່ຄືເກົ່າ. ສຳລັບ EP ນີ້ ເຮົາກໍຊິມາເວົ້າເຖິງເລື່ອງຂອງຄົນຫຼິ້ນຂອງ ເຊິ່ງຄົນລາວເຮົາເຈີນິຍາມຂອງຄຳນີ້ດີຢູ່ແລ້ວເນາະ ຄຳວ່າຄົນຫຼິ້ນຂອງນະ ມັນເປັນດ້ານມືດຂອງໄສຍະສາດ ແລະ ຄຳວ່າຫຼິ້ນຂອງເນຍ ມັນຈະແຍກອອກໄດ້ເປັນສອງປະເພດຫຼັກໆເນາະ ກໍຄືປະເພດທີໜຶ່ງກໍຊິເປັນພວກໄສຍະສາດມົນດຳ ແລະ ອີກປະເພດທີສອງກໍຄືມັນຈະເປັນຢາພິດ ເຊິ່ງຄົນລາວເຮົານິຍົມໃຊ້ຄຳເອີ້ນສອງຢ່າງນີ້ວ່າຫຼິ້ນຂອງ. ມື້ນີ້ເຮົາກໍມີເລື່ອງລາວຂອງການຫຼິ້ນແຮ່ແປທາດທີ່ເຄີຍເກີດຂຶ້ນກັບຄອບຄົວຂອງຂ້ອຍເອງໃນ 15 ປີກ່ອນ. ຕອນນັ້ນຂ້ອຍເປັນນັກຮຽນ ມ.6 ແລ້ວແຫຼະ ແມ່ນລະ ໃຫຍ່ເປັນຜູ້ບ່າວລະ. ກ່ອນອື່ນຕ້ອງຂໍປູເລື່ອງກ່ອນວ່າ ຄືຄົນຜູ້ໄທແຕ່ເຮົານີ້ກໍເປັນຄົນທີ່ມັກຢູ່ກັນແບບງຽບສະຫງົບ ຢູ່ກັນແບບເມາະໆແມະໆ ຄືກັບມະນຸດຊົນຊາດພັນອື່ນໆຫັ້ນລະ. ແຕ່ວ່າທຸກຊົນຊາດພັນກະມີທັງຄົນດີ ແລະກະຄົນບໍ່ດີເນາະ. ຄົນຜູ້ໄທໃນທາງເຂດພູຊ້າງແຮ່ນີ້ ຈະຂຶ້ນຊື່ເລື່ອງການຫຼິ້ນເຄື່ອງຫຼິ້ນຂອງ ພວກພໍ່ມົດໝໍຜີ ໄສຍະສາດມົນດຳ ແລະ ສິ່ງທີ່ເປັນເອກະລັກຊິກເນເຈີຂອງໄທພູຊ້າງແຮ່ນະ ກໍຄືເລື່ອງຂອງຢາພິດ. ຄົນທາງເຂດພູຊ້າງແຮ່ນີ້ ມີຄົນຈຳນວນໜຶ່ງທີ່ເຂົາມີຄວາມຊ່ຽວຊານ ແລະ ກໍຊຳນານໃນການປຸງແຕ່ງຢາພິດ ໂດຍການສະກັດເອົາຈາກຢາງໄມ້ທຳມະຊາດ. ໂດຍຫຼັກໆແລ້ວສານພິດທີ່ໄທພູຊ້າງແຮ່ນິຍົມສະກັດເອົາຈາກຢາງໄມ້ຕ່າງໆ ແລະ ເອົາມາປະສົມຫຼິ້ນແຮ່ແປທາດໃຫ້ມັນມີຄວາມຮຸນແຮງຂຶ້ນເນຍ ສ່ວນຫຼາຍກໍຈະເປັນພວກໂພແທສຊຽມໄຊຍານາຍ ຊື່ວິທະຍາສາດຂອງມັນນະ. ເພາະວ່າໄຊຍານາຍມັນກໍມີຢູ່ໂດຍທົ່ວໄປເນາະ ຖ້າຄົນທີ່ຮູ້ເລື່ອງສານພິດຈັກໜ້ອຍ ຄືໃນຢາງມະຫຸ່ງເນຍ ຄືໃນໜໍ່ໄມ້ດິບ ກໍມີໄຊຍານາຍເຈືອປົນຢູ່ໃນປະລິມານທີ່ນ້ອຍ ພວກຍອດມັນເຕາະມັນຕົ້ນ ໃບມັນຕົ້ນພວກນີ້ ມັນມີຢູ່ແລ້ວແຫຼະ. ໄທພູຊ້າງແຮ່ນີ້ຈະເກັ່ງ ຈະເຮົາເຈີເລື່ອງພວກນີ້ ແລະ ສາມາດເອົາສານພິດຈາກພືດນີ້ມາປະສົມຫຼິ້ນແຮ່ແປທາດ ເຮັດໃຫ້ມັນມີຄວາມຮຸນແຮງ ແລະ ກໍປະສິດທິພາບແບບເໜືອຊັ້ນ ເໜືອຊັ້ນເຖິງຂັ້ນວ່າ ຂ້ອຍວາງຢາພິດເຈົ້າມື້ນີ້ ແຕ່ຂ້ອຍມີຈະໃຫ້ເຈົ້າຕາຍມື້ນີ້ ແຕ່ຂ້ອຍຈະໃຫ້ເຈົ້າຕາຍປີໜ້າ. ໄທພູຊ້າງແຮ່ສາມາດເຮັດໄດ້ ແລະ ຂ້ອຍສາມາດວາງຢາພິດເຈົ້າກິນນ້ຳຈອກດຽວກັບຂ້ອຍນີ້ ແຕ່ເຈົ້າຕາຍ ຂ້ອຍມີຕາຍ. ຂ້ອຍສາມາດວາງຢາພິດເຈົ້າ ແລະ ໃຫ້ເຈົ້າໄປກິນເນື້ອສັດຊະນິດໜຶ່ງ ແລ້ວລິດຂອງຢາພິດຊະນິດນີ້ມັນຈັ່ງອອກ ແລ້ວເຈົ້າຈັ່ງຕາຍ. ແບບມັນມີ 108 ວິທີການຂອງການໃຊ້ຢາພິດ. ອັນນັ້ນຄືພູມປັນຍາຂອງພວກພໍ່ມົດໝໍຜີໄທພູຊ້າງແຮ່. ເມື່ອເວົ້າເຖິງການໃຊ້ຢາພິດນີ້ ມັນມີແມ່ນໄສຍະສາດ ແຕ່ມັນຄືວິທະຍາສາດທີ່ສືບທອດກັນມາຕັ້ງແຕ່ບູຮານ. ແລະ ມື້ນີ້ກໍຊິມາເລົ່າເລື່ອງທີ່ມັນເກີດຂຶ້ນກັບແມ່ຂອງຂ້ອຍເອງໃນ 10 ກວ່າປີກ່ອນ. ເຊິ່ງຕອນນັ້ນຂ້ອຍກໍເປັນຜູ້ບ່າວແລ້ວ ເປັນຜູ້ບ່າວທີ່ກຳລັງເລີ່ມທ່ອງຍຸດທະພົບ ໄປຮັບຈ້າງຫຼິ້ນຄີບອດ ອອກງານຫຼິ້ນດົນຕີລະ ຂ້ອຍກໍເຮົາເຖິງວິທະຍາສາດ ເຮົາເຖິງເທັກໂນໂລຢີ ເຮົາເຖິງແຫຼ່ງຂໍ້ມູນຂ່າວສານທີ່ມັນທັນສະໄໝແລ້ວ. ໃນຕອນນັ້ນນີ້ ຍ່າຂ້ອຍນີ້ເສ ເພິ່ນກະ ຍ່າຂ້ອຍເສໂດຍຄວາມຊະລາພາບດອກ ໄມ່ມີໃຜເລີຍເຮັດແຕ່ເພິ່ນດອກ ຄົນຜູ້ເຖົ້າຜູ້ແກ່ລະອາຍຸຫຼາຍແລ້ວ. ຍ່າເສລະກະ ພີ່ນ້ອງໝົດພີ່ໝົດນ້ອງນີ້ກະເຮົາໄປເຮັດວຽກຢູ່ເຮືອນດີຫັ້ນແຫຼະ ຮັບແຂກຮັບຄົນ ກິນເທາະກິນທານ ຮັບທານນີ້ລະ. ໃນງານສົບອະ ຄົນຜູ້ໄທແຕ່ເຮົານີ້ ຖ້າຄົນເສຊີວິດໂດຍໂລກໄພໄຂ້ເຈັບນີ້ ຈະນິຍົມກັນເອົາໄວ້ນະປະມານ 3 ຄືນ. ຫຼັງຈາກເສຊີວິດແລ້ວກະຕາມທີມງານໂຮງສົບມາ ເຂົາກະສີດສານຟໍມາລີນເຮີ ເພື່ອຊະລໍການເນົ່າເປື່ອຍຂອງສົບ ເພື່ອຢູ່ໃນການໄວ້ອາໄລກັນ. ແລະ ໃນຊ່ວງເວລານີ້ນີ້ກະຍາດຕິພີ່ນ້ອງກະຊິມາໂລມໂຕກັນ ເພື່ອລໍພີ່ລໍນ້ອງ ຜູ້ຢູ່ເຄີຢູ່ໄກ ກະເຮັດໃຫ້ມີຫຼາຍຄົນມາຢູ່ໃນບ່ອນດຽວກັນ ມີທັງພີ່ນ້ອງແດ່ ມີທັງຄົນອື່ນແດ່ ແລະ ແມ່ຂ້ອຍກະໄປເຮັດວຽກ. ຮູ້ສຶກວ່າທຸກຢ່າງມັນກະດຳເນີນໄປແບບປົກກະຕິ ໄມ່ມີໃຜເລີຍຜິດປົກກະຕິ. ແລ້ວຫຼັງຈາກແລ້ວງານສົບປະມານ 3 ອາທິດ ຂ້ອຍກັບແມ່ກໍພາກັນໄປເຮືອນພີ່ນ້ອງ ແລະ ໄປເຮືອນນ້າສາວ ແລະ ພໍ່ຂອງນ້າສາວຫັ້ນແຫຼະ ລາວເປັນຄົນທີ່ເຫັນຂອງພວກນີ້. ຂ້ອຍໄປປຶບ ອີ່ພໍ່ກໍໂທວ່າ ໂທແມ່ຂ້ອຍນະ ໂຕຮູ້ສຶກແນວໃດເດີ ກະໂຕນະ. ແມ່ຂ້ອຍກໍເວົ້າ ກະຊິໄດ້ເປັນ ເພາະຂ້ອຍກະສຸຂະພາບແຂງແຮງດີ ກິນເຂົ້າແຊບນອນຫຼັບ. ພໍ່ເຖົ້າລາວວ່າ ໂຕເນີ້ຍຖືກເຄື່ອງແລ້ວ ຖືກຂອງແລ້ວ. ຂອງທີ່ວ່ານີ້ກໍຄືຖືກຢາພິດນັ້ນແຫຼະ. ຄົນຜູ້ໄທແຕ່ຂ້ອຍຊິເອີ້ນກັນສັ້ນໆວ່າຖືກຂອງ ຖືກເຄື່ອງນີ້ນະ. ແມ່ກໍ ເອົ້າ ຄືເວົ້າແນວນັ້ນ? ອີ່ພໍ່ກໍວ່າ ກັນໝັ້ນໃຈ ຄ່ອນຂ້າງໝັ້ນໃຈ ໂດຍເມັດເລືອດທີ່ມັນຂຶ້ນໃນໜ້າ ສີໜ້າ ຄວາມເບັ່ງຂອງໜ້າມັນຜິດປົກກະຕິ. ແຕ່ຖາມໂຕແລ້ວແຫຼະ ໂຕວ່າໂຕບໍ່ໄດ້ເຈັບປ່ວຍໄຂ້. ຖ້າຄົນເຈັບປ່ວຍໄຂ້ແລະໜ້າຕາເປັນແບບນີ້ ຖືວ່າເປັນເລື່ອງປົກກະຕິ. ແຕ່ຖ້າຄົນທີ່ໄມ່ໄດ້ເຈັບປ່ວຍ ໄມ່ໄດ້ຮູ້ສຶກເມື່ອຍ ໄມ່ໄດ້ຮູ້ສຶກໄມ່ສະບາຍໃນກະໂຕ ແຕ່ໜ້າຕາແລະມີເມັດແດງຂຶ້ນຕາມໜ້າແບບນີ້ ຖືວ່າຖືກເຄື່ອງ. ແມ່ກໍວ່າ ມີທັນໄດ້ເຊີໄດ໋. ຂ້ອຍກະ ໂຢ ຕອນນັ້ນແນວຂ້ອຍກໍເປັນໄວລຸ້ນແລ້ວເນາະ. ເລື່ອງພວກນີ້ຂ້ອຍກະ ເວລາເພິ່ນມາເວົ້າເນີ້ຍ ຂ້ອຍຈະມີເຊີກ່ອນເລີຍ ຖ້າຂ້ອຍຍັງມີເຫັນສິ່ງທີ່ມັນປະຈັກຕາ. ແມ່ກະຈັກຊິວ່າແນວໃດ ກໍເລີຍຈັບໂທລະສັບມາໂທຫາລຸງຂ້ອຍຢູ່ອາດສະພອນ ລຸງທີ່ເປັນໝໍຜີ ຄົນ ລຸງຫຼວງ ພໍ່ຫຼວງ ອ້າຍຂອງແມ່ຂ້ອຍເນາະ. ກໍເລົ່າສູ່ຟັງວ່າມັນເປັນແນວນີ້ ແນວນີ້ ແນວນີ້ ພໍ່ເຖົ້າລາວໂທງແນວນີ້ ແນວນີ້. ລຸງກໍວ່າ ກະມີຄວາມເປັນໄປໄດ້ ໃຫ້ລາວເຮັດເບິ່ງໂລດ. ແມ່ກໍເລີຍໂອເຄ. ຕົກແລງປະມານ 4 ໂມງແລງ ພໍ່ເຖົ້າກໍບອກຂ້ອຍວ່າ ຫຳໂຕໄປເກັບເອົາເບີນາດເດີ ໃບນາດນະ ຕ້ອງໄປເກັບເອົາທາງທິດຕາເວັນຕົກ. ຂ້ອຍກໍເລີຍເອົາລົດຈັກເດີເຮືອນນ້າສາວຂີ່ອອກມາ ມາເກັບເອົາເບີນາດ. ເກັບເບີນາດແລ້ວ ແລ້ວຂ້ອຍກໍຂີ່ລົດກັບມາເຮືອນ. ອີ່ພໍ່ເຖົ້າກໍບອກໂຕໄປລ້າງຄັກໆເດີ ລ້າງແລ້ວກໍເກັບມາ ບາດນີ້ເອົາມາໃສ່ກະຊາມ. ຫຼັງຈາກທີ່ເບີນາດເບີເຜີແລ້ວແລ້ວເນາະ ອີ່ພໍ່ເຖົ້າກໍພາແຕ່ງຄ້າຍ ຕັ້ງຂັນ. ກະຄືຂ້ອຍວ່າແຫຼະ ຕຳລາໝໍຜີກະ ຄາຄ້າຍຄາຄູ່ກະ ສິ້ນຜືນໜຶ່ງ ແພຫວ່າໜຶ່ງ ເທນ ດອກໄມ້ ແລ້ວກະຍໍຂັນ ຕັ້ງຄ້າຍ. ພໍ່ເຖົ້ານັ້ນກະເລີ່ມພິທີກຳການສະແກນ ການຕວດເຊັກ. ແຕ່ຂ້ອຍກະຢູ່ຫັ້ນແຫຼະ ທັງນ້າສາວແດ່ ທັງຂ້ອຍແດ່. ພໍ່ເຖົ້າກະເອົາໃບນາດທີ່ຂ້ອຍລ້າງມາແລ້ວນະ ມາລູບຈາກກະໂຕນີ້ ຈາກແຫນນີ້ອອກມາຂໍ້ມື ລູບເອົາມາ ລູບມາໃບເລີ ແລ້ວກະຖິ້ມລົງໄວ້ໃສ່ກະຊາມອີກໃບໜຶ່ງ. ລູບເອົາມາຕາມນີ້ ຖິ້ມໄວ້ ແລ້ວກະລູບເອົາຢູ່ແຂງນີ້ ຖິ້ມໄວ້. ໃບນາດນະປະມານ 20 ໃບ ທີ່ໃຊ້ແລ້ວ ແລ້ວກະຖິ້ມລົງ ຖິ້ມລົງ. ຂ້ອຍກະເບິ່ງເນາະ ແຕ່ວ່າຂ້ອຍບໍ່ໄດ້ເບິ່ງໂດຍຄວາມເຊື່ອນະ ຂ້ອຍເບິ່ງເພາະຂ້ອຍຊິຈັບຜິດວ່າ ເອີ ເຈັງສ່ຳເລີ ຄືເຫັນໜ້າຄົນຊື່ໆກະເວົ້າແບບເຮີອຸກຫັ້ນນະ ເວົ້າວ່າຖືກເຄື່ອງຖືກຂອງ. ເອົາອອກໝົດແລ້ວເນາະ ແລ້ວກະຂ້ອຍກະເບິ່ງ ເບິ່ງຢ່າງຕັ້ງໃຈ ເພື່ອຊິຈັບຜິດ. ຫຼັງຈາກນັ້ນໃບຕອງທີ່ຢູ່ໃນກະຊາມອະ ລາວກະຊິສັ່ນໆໆໆ ເຮີນ້ຳໃນໃບຕອງອະ ຫຼົ່ນໆໆລົງໃນຊາມຫັ້ນ ແຕ່ລະໃບ ແຕ່ລະໃບ ແຕ່ລະໃບ. ມັນກະເປັນເລື່ອງປົກກະຕິຂອງໃບຕອງ ມັນກະມີຂີ້ເຫຍື້ອ ເສດຂີ້ເຫຍື້ອແຫຼະເນາະ ມັນຢູ່ໃນໃບຕອງ ໃບໄມ້ທຳມະຊາດ ມັນກະຕ້ອງມີແຫຼະ ເສດຂີ້ເຫຍື້ອດຳໆ ຫຼືວ່າເສດນ້ອຍເສດໃຫຍ່ນະ. ຂ້ອຍກະເບິ່ງ ແລ້ວລາວກະຄ້ອນເອົານ້ຳ ມີຢູ່ອອກລອກໜຶ່ງ ນ້ຳນະ ຢູ່ໃນກົ້ນກະຊາມນະ. ນີ້ເດ້ລາວເວົ້າ ເປັນຫວ່ານຊະນິດໜຶ່ງ. ຄຳວ່າຫວ່ານໃນພາສາຜູ້ໄທກໍໝາຍເຖິງຢາພິດນັ້ນແຫຼະເດີ ແລະ ເປັນຫວ່ານຊະນິດໜຶ່ງ ໂຕຖືກຫວ່ານ. ຂ້ອຍກໍເບິ່ງຫວ່ານບ້າພີເລີ ລ້າງເບີຕອງ ມັນກໍເສດເບີຕອງ ແຕ່ຂ້ອຍກໍມີກ້າເວົ້າອອກໄປ ຂ້ອຍກໍເບິ່ງແບບງຽບໆ ແລ້ວລາວກໍເອົາເຫຼົ້າມາ ເອົາເຫຼົ້າມາແລ້ວກໍຢອດເຫຼົ້າລົງໜ້ອຍດຽວ ຢອດໃສ່ນ້ຳອັນນັ້ນນະ. ພໍແຕ່ຢອດເຫຼົ້າລົງປຶບມາ ເສດຂີ້ເຫຍື້ອທີ່ຂ້ອຍຄິດວ່າມັນ ທີ່ຂ້ອຍເຮົາເຈີວ່າມັນເປັນເສດຂີ້ເຫຍື້ອ ພາກັນລຸກຕັ້ງຂຶ້ນມາ ແລ້ວກະດີ້ນກະດຶບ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  ແບບດຽວກັບເຮົາເບິ່ງໜັງເວນອມ ທີ່ມັນເປັນອັນເຊວດຳໆ ທີ່ດີ້ນ ດີ້ນ ບຸບ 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 ມັນຈະອອກຈາກນ້ຳອັນນັ້ນນະ. ແລ້ວກະຢອດເຫຼົ້າໃສ່ຕື່ມອີກ ມັນແຮງດີ້ນ ແຮງເຫົ່າ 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 ແຮງເຫົ່າ. ຂ້ອຍເຫັນກັບຕາ ເຮີ້ຍ ຕີງໄດ້ແນວເລີ ມັນເສດໃບໄມ້ ມັນມີແມ່ນສິ່ງມີຊີວິດ ມັນດີ້ນ ດີ້ນ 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 ຍຸບ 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 ເຫັນກັບຕາເລີຍແບບ ເຮີ້ຍ ສົງໄສຂອງແທ້ແລ້ວ ຂ້ອຍວ່າ ຄິດຢູ່ເຈີນະ. ມັນດີ້ນໄປດີ້ນໄປ ແລ້ວຫຼັງຈາກນັ້ນມັນກໍຕາຍ. ພໍມັນຢ່າດີ້ນແລ້ວມັນກໍຈົມລົງໄປ. ພໍ່ເຖົ້າບອກວ່າມັນຕາຍແລ້ວ ແລ້ວກໍເອົາໄປຖິ້ມ ເອົາໄປຖິ້ມ. ເຂົາກໍຍັງຄິດຢູ່ແຫຼະ ຍ່າງມາແຕ່ໄປຖິ້ມ ວ່າ ມັນເປັນໄປໄດ້ແນວເລີວະ ມັນເປັນເສດພີເລີ. ຖ້າສິ່ງມີຊີວິດເປັນພວກແມງໄມ້ໂຕນ້ອຍໆ ຂ້ອຍກໍເບິ່ງອອກ ແບບເບິ່ງ ເບິ່ງໄລຍະແບບນີ້ ເບິ່ງ ນີ້ແມ່ນວ່າເບິ່ງໄກເດ້ ຈັບມາເບິ່ງແນວນີ້. ແຕ່ໃນທາງວິທະຍາສາດແລ້ວ ເສດເບີໄມ້ບໍ ເສດເປີໄມ້ບໍ ເສດແກ່ນໄມ້ບໍ ມັນດີ້ນໄມ່ໄດ້. ມີວ່າເຮົາຊິເຊີປະຕິກິລິຍາເຄມີພີເລີກັບມັນກະ ມັນດີ້ນໄມ່ໄດ້ໃນຂອງເຫຼວເນີ້ຍ. ແຕ່ອັນນີ້ມັນແບບຖືກກະຕຸ້ນໂດຍບາງສິ່ງບາງຢ່າງ ສົງໄສຈະແມ່ນຄວາມອັນນະ ພໍ່ເຖົ້າອັນນັ້ນແລ້ວແຫຼະ. ຂ້ອຍກໍເລີ່ມເຊີມາ 50% ແລ້ວຕອນນີ້ ວ່າໜ້າຈະແມ່ນອີ່ຫຼີ. ພໍຫຼັງຈາກເຮັດອັນນັ້ນແລ້ວ ພໍ່ເຖົ້າກໍບອກວ່າ ປາໂຕ ປະລິມານທີ່ເຂົາເຊີໃນໂຕນີ້ ຫວັງແບບເອົາເຖິງຂັ້ນຕາຍ ມີແມ່ນເຊີເພງເຮີເຈັບໂປຍ ເຊີເພີແບບເພີຊິຮາກັນແທ້ໆເລີຍ. ປະລິມານລະດັບເນີ້ຍ ຕ້ອງໃຊ້ເວລາເອົາອອກນີ້ປະມານ 2 ອາທິດຈັ່ງໝົດ. ກໍເລີຍໂທມາຫາລຸງອີກ ໂທມາຫາລຸງອະທິບາຍສູ່ຟັງ ແລ້ວ ໂອ້ ລຸງກໍວ່າ ເອີ ແມ່ນ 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 ຕາມນັ້ນ. ຢູ່ເປົ່ານຳພໍ່ເຖົ້າ ແລ້ວກໍພໍ່ເຖົ້າກໍບອກວ່າ ໃນລະຫວ່າງການເປົ່ານີ້ ໄທໂຕຕ້ອງຫ້າມກັບເມືອບ້ານ ເມືອບ້ານຢູ່ປັດຈຸບັນນີ້ ເພາະວ່າຄົນທີ່ເຊີຂອງໂຕນີ້ຢູ່ໃນບ້ານດຽວກັນ ຖ້າໂຕເປົ່າແລ້ວຍັງມີດີ ໂຕກັບເມືອປຶບເນີ້ຍ ມີເກີນລາຕີດຽວ ເຂົາຊ້ຳຕາຍເລີຍ. ລາວກໍບອກຕົງໆແນວນີ້ລະ. ກໍຢູ່ເປົ່າແຫຼະ ແຕ່ລະມື້ຂ້ອຍກໍໄປເອົາໃບໜາດທຸກມື້ ທຸກມື້ ທຸກມື້ ຄົບຮອບທິດໜຶ່ງແລ້ວກະຢ່າເມີແຫຼະທາງນີ້ເນາະ. ອາການກໍຮູ້ສຶກວ່າເບົາບາງ ມັນຮູ້ສຶກສົດຊື່ນ ແລ້ວກະພໍ່ເຖົ້າກໍບອກວ່າຍັງໝົດມີຄັກ ຍັງມີຢູ່. ຄັນອົດສາໄດ້ເຊີຈັກ 2 ທິດລະ ຖືວ່າລຽບຮ້ອຍດີ. ແຕ່ວ່າຢ່າເມີແຫຼະ ມັນເຫິງແລ້ວເນາະ. ຂ້ອຍກໍຕອນນັ້ນນະ ຂາດໂຮງຮຽນອາທິດໜຶ່ງເລີຍ. ຂ້ອຍກະຍະນຳເລື່ອງໂຮງຮຽນແດ່ ກະມາ ມາແລ້ວກະຮອດເຮືອນ ແລ້ວກະພີ່ນ້ອງກໍຮຸມມາບາດນີ້ ມາຮຸມແລ້ວຖາມຂ່າວໆກັນແຫຼະ ແມ່ກະຊິເປັນເພີ ເຮັດກິນ ກິນເຂົ້າລົມກັນແຫຼະແມ່ກະ. ຂ້ອຍກະດ້ວຍຄວາມທີ່ຕອນນັ້ນກຳລັງໂມ້ນກັບການທ່ອງຍຸດທະພົບ ອີກຢ່າງໜຶ່ງຂ້ອຍກະຮັບງານ ຮັບງານເສບຄີບອດ ຢູ່ບ້ານທ່າໂຂງ ເມືອງເຊໂປນ. ຂ້ອຍກະຖາມແມ່ວ່າ ແນ່ເຈີບໍ່ວ່າດີ? ແມ່ກໍວ່າ ໂອ້ຍ ປານນີ້ແຫຼະ ເຮັດກິນ ກິນເຂົ້າ ເວົ້ານຳພີ່ນ້ອງແຫຼະ. ຄັນດີແລ້ວຂ້ອຍຊິໄປເສບຄີບອດ ຂ້ອຍຮັບງານໄວ້ແຕ່ເຫິງແລ້ວ ແຕ່ຂ້ອຍກໍຂອບເຂົາແລ້ວ. ຄັນເຈົ້າຍັງຮູ້ສຶກໄມ່ດີແລ້ວ ຂ້ອຍມີຈະໄປ. ແມ່ຍັງຮູ້ສຶກວ່າໄມ່ດີແລ້ວ ແມ່ກໍບອກ ໂອ້ຍ ລະໄປໂລດ ໄມ່ຕ້ອງໂຮງດອກ. ຂ້ອຍກໍຈັບລົດຈັກແລ້ວກໍຢຽບມາຮອດ ແລ້ວກໍເຕີເນີ ເຕີເນີ ເນີ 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 ຫາກໍຫຼິ້ນໄດ້ສອງເພງ ແລ້ວກໍເຫັນເບີໂທ ອັນນະ ພໍ່ໂທມາ ໂທມາແລ້ວກໍ ພໍ່ນະເລີໂພວ່າ ຫາມກັບມາເຮືອນແມ່ ອັນນະ ແມ່ຮູ້ສຶກແບບເວົ້າມີຮູ້ເລີງແລ້ວນີ້ນະ. ຂ້ອຍ ຮະ ເວົ້າພີເລີໄມ່ອອກເລີຍ ຂ້ອຍຕາຍ ມາແລ້ວຂ້ອຍຊິເຮັດແນວເລີ ຮັບງານດອງ. ຂ້ອຍກໍຈຳເຈີບອກອ້າຍຜູ້ເຈົ້າຂອງເຄື່ອງສຽງວ່າ ຂ້ອຍນະຈຳເປັນ ປົກກະຕິເຮົາເຄີຍໂຮມງານກັນ ເຈົ້າເຄີຍຈ້າງຂ້ອຍໄປເສບຢູ່ເຊີ ຂ້ອຍກໍມີເຄີຍຕິເຄີຍເວົ້າ. ອັນເນີ້ຍຄືຈຳເປັນ ຂ້ອຍມີເຄີຍຖິ້ມງານເພີຈັກເທື່ອ. ຖ້າງານຢູ່ເຊີຂ້ອຍຮັບນະ ຂ້ອຍໄປຈັກໂມງຂ້ອຍກໍຢູ່ ສ່ຳເລີຂ້ອຍກໍສູ້. ລາວກໍວ່າ ໂຕພໍຫາຄົນມາປ່ຽນໄດ້ບໍ່? ພໍແຕ່ຫຼິ້ນໄດ້ສ່ຳເລີສ່ຳໜຶ່ງກໍຢ່າ. ຂ້ອຍກໍຄຶດອອກຢູ່ຜູ້ໜຶ່ງ ແລ້ວກໍເລີຍ ໂອເຄ ໂອເຄ ຂ້ອຍຊິຫາຄົນປ່ຽນ. ໂຊກດີທີ່ໂທຫາອ້າຍ ອ້າຍບໍ່ຮູ້ຈັກກັນ ມາປ່ຽນແດ່ ອັນນະ ມາຫຼິ້ນຄີບອດ ແມ່ມີສະບາຍເປັນແຮງແນວນັ້ນແນວນີ້ແນວນີ້ເນາະ ບອກເຂົາ ເອີ ໄປ ໄປ ໄປ. ແລ້ວເຂົາກໍບອກ ຄ່າໂຕເທົ່ານັ້ນເດີ ໂຕເອົາໝົດໂລດເດີ. ເວລາເຂົາຈ້າງມືຄີບອດຄົນອື່ນໄປແຕ່ກີ້ອະ ງານໜຶ່ງອະ 150,000 ກີບ ຫາ 200,000 ແຕ່ຖ້າຂ້ອຍອະ 300,000 ຂ້ອຍຈະໄດ້ແພງກວ່າມືຄີບອດຄົນອື່ນ 100,000 150,000. ຂ້ອຍກໍບອກອ້າຍວ່າ ຄ່າໂຕເທົ່ານີ້ເດີ ເຈົ້າເອົາເມືອໂລດ ເອົາເມືອໂລດ ຂ້ອຍ ອັນນະ ຊ່ອຍແດ່. ແລ້ວກໍລາວກໍ ເອີ ໄປ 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 ຄົນເຮົາໄດ້ຊ່ອຍເຫຼືອກັນຍາມນັ້ນ ລາວກໍໄປມາແທນ. ຂ້ອຍກໍໂຊກດີໄປ ຂ້ອຍທີ່ຂ້ອຍມີໄດ້ເຮັດງານບັນຍາກາດມ່ວນຊື່ນຂອງເຂົາລົ້ມ ແຕ່ມັນຈຳເປັນ. ຂ້ອຍກໍຟ້າວລິ້ວລົດຈັກກັບມາເຮືອນ ກັບມາແລ້ວກະ ຈາກທີ່ແມ່ຂ້ອຍຕອນທີ່ອອກໄປອະ ເຮັດກິນກິນເຂົ້າເວົ້າກັນຢູ່ ມາບັດນີ້ຈັກພີເລີເວົ້າມີຮູ້ເລີງເລີຍ ແບບຮ້ອນໝົດກະໂຕກະ ບອກແຕ່ວ່າຮ້ອນກະໂຕ ຮ້ອນກະໂຕ ຢູ່ມີໄດ້ ທັງໄຫ້ທັງຮ້ອງ. ຂ້ອຍຈັກຊິເຮັດແນວເລີເລີຍ ໂທຫາລຸງໝໍຜີ ຫາລຸງອາສະພອນ ລຸງແມ່ເປັນແນວນີ້ແນວນີ້ ລຸງເວົ້າ ໂອ້ຍ ເຂົາຊ້ຳແລ້ວເດ້ນະ ມີຕ້ອງເວົ້າຫຼາຍເລີງ ມາຫາລຸງດຽວນີ້ ມາທັນລະລອດ ມາມີທັນລະຕາຍ. ຂ້ອຍກໍບໍ່ໄດ້ເວົ້າຫຼາຍເລີງ ກັບອີ່ຫຼ້າກັບນ້ອງສາວ ພາກັນຮຸບເຄື່ອງຮຸບຂອງຂຶ້ນລົດຕູ້ ຂັບລົດເມືອ ສາມແມ່ລູກ ເອີຍ ສີ່ຄົນເມືອ ນ້າສາວນະ ຈັກເພິ່ນ ຂ້ອຍກໍມີຈື່ຄັກ ຈື່ແຕ່ຂ້ອຍຂັບລົດ ແລ້ວກໍມີນ້ອງສາວ ມີແມ່ ແລ້ວກໍມີພີ່ນ້ອງອີກຜູ້ໜຶ່ງ ພາກັນຢຽບແຕ່ເຊໂປນພີ້. ເມືອພາແມ່ອອກມາ ຈາກເຮືອນໂຕເອງ ໄດ້ຫ່າງເຮືອນໄດ້ປະມານສັກ 10 ກິໂລແມັດເນຍ ຈາກທີ່ແມ່ເວົ້າມີຮູ້ເລື່ອງເນຍ ເລີ່ມງຽບ. ຂັບມາອີກຮອດເມືອງພີນ ເລີ່ມເວົ້າຮູ້ເລື່ອງ ເລີ່ມຕອບໂຕ້. ຂັບໄປຂັບໄປ ຫ່າງໄກໄປໄກໄປ ຮູ້ສຶກວ່າອາການຈະດີຂຶ້ນດີຂຶ້ນ ແລ້ວກະໂລ່ງໃຈແດ່ຜູ້ເຈົ້າກະເນາະ. ຂັບລົດເມືອຮອດບ້ານ ແລ້ວກະລຸງກະບໍ່ໄດ້ເວົ້າຫຼາຍເລື່ອງ ຮູ້ກົກປາຍສາເຫດຢູ່ແລ້ວ ກະໄປແຕ່ງຄ້າຍມາ ລຸງກະທຳການສະແກນໃຫ້ມັນລະອຽດ. ລຸງກະວ່າ ໂອ້ ຖືກເຄື່ອງເອົາເຖິງຕາຍ. ລຸງກະເປົ່າເຮີ ແຕ່ລຸງຂ້ອຍອະ ຈະບໍ່ໄດ້ໃຊ້ເບີໄມ້ ຈະບໍ່ໄດ້ໃຊ້ເລີ ຄືພໍ່ເຖົ້ານັ້ນເຮັດເນາະ. ເຫັນເຜິ້ງເຫຼັ້ມດຽວ ຈົ່ມມົນປຶ້ມປ້ຳປຶ້ມປ້ຳ ຂ້ອຍກະນັ່ງເຝົ້າຢູ່ຫັ້ນແຫຼະ ປຶ້ມປ້ຳປຶ້ມປ້ຳ ເປົ່າເຊີ ແຟງເຊີ. ລຸງກະບອກແຕ່ວ່າ ມີປະເຮີຕາຍດອກ ກູຊິເຮັດສຸດຄວາມສາມາດສ່ຳກູເຮັດໄດ້. ແລ້ວກະຂ້ອຍກະເຊື່ອໝັ້ນໃນລຸງນະ. ລຸງກະເປົ່າ ເປົ່າແລ້ວກະໄດ້ປະມານ 2-3 ມື້ ລຸງເປົ່ານະ ແມ່ຂ້ອຍກະລຸກຍ່າງໄດ້ ໄປເປັນ ກິນເຂົ້າກິນນ້ຳປົກກະຕິ. ໃນລະຫວ່າງເປົ່ານີ້ ລຸງຈະມີເຮີເອາະແຕ່ຂອບເຂດເຮືອນ ຈົນກວ່າຈະປົງຄ້າຍ. ໄດ້ມື້ທີຫ້າ ແລ້ວກະລຸງກະວ່າ ໂອເຄ ໝົດ ສະຫຼາຍຫາຍໄປ ຖືວ່າປອດໄພ. ແຕ່ເລື່ອງມັນມີຈົບເທົ່ານັ້ນ. ລຸງລະບອກກັບແມ່ ເອົາແນວນີ້ເສນ້ອງເອີຍ ລຸງອະຮູ້ແລ້ວວ່າ ໃຜເປັນຄົນເຮັດ ເຮືອນມັນຢູ່ທິດເລີຂອງເຮືອນເຮົາ ຜິວພັນເປັນແນວເລີ. ລຸງລະບອກແມ່ວ່າ ນ້ອງເອີຍ ຕໍ່ໃຫ້ເອົາອອກໝົດແລ້ວກະຢ່າ ແຕ່ຖ້າກັບເມືອນອນເຮືອນໂຕເອງມື້ເລີປຶບ ໜຶ່ງລາຕີເທົ່ານັ້ນ ຕາຍແບບຮັບປະກັນວ່າຕາຍ 100% ລຸງຄອນເຟີມໃຫ້ເລີຍນະ. ຄົນທີ່ເຊື່ອເຄື່ອງແມ່ຂ້ອຍນະ ມີເຄີຍມີເລື່ອງບາດໝາງ ມີເຄີຍຜິດຮ້ອງຕ້ອງເຖງ ມີເຄີຍມີເລື່ອງ ມີເຄີຍມີບັນຫາພີເລີກັນເລີຍນະ. ແລະກະມີຄ່ອຍພົວພັນກັນ ຄອບຄົວຄົນໃນເຮືອນສອງຄອບຄົວ ກະເຮືອນກະຢູ່ໄກກັນ ສົງໄສເຊື່ອຜິດຄົນ ຫຼືວ່າແນວເລີກະມີຮູ້ເນາະ. ເອົາແນວນີ້ ລຸງລະບອກວ່າ ຍ້າຍຄອບຄົວມາຢູ່ບ້ານເຮົາເສ ເຮີແທ້ຂ້ອຍນີ້ຍ້າຍຄອບຍ້າຍຄົວເມືອຢູ່ອາດສະພອນ ມີທາງເລືອກເທົ່ານັ້ນ ລຸງວ່າ. ຄັນສູກັບເມືອເຊໂປນລະ ໂຕຕາຍລະ. ແມ່ລະເວົ້າ ຍ້າຍແນວເລີ ເຮືອນຊານຢູ່ພຸ້ນ ເຮັດແໜ້ນໜາຖາວອນ ເຮັດເຮືອນກໍ່ຄັກແນ່ ພໍຢູ່ພໍກິນຢູ່ພຸ້ນກະສະດວກສະບາຍ ໄປມາກະສະບາຍ ຄ້າຂາຍກະດີ ຫຼານກະເຂົ້າໂຮງຮຽນ ເຂົາຢູ່ແຕ່ພຸ້ນ ເຂົາກະມີໝູ່ມີຄູ່ ສັງຄົມຂອງເຂົາ ຊິຍ້າຍແນວເລີໄດ້ ເຮົາກະມາປານນີ້ແລ້ວ ເຮົາກະບໍ່ໄດ້ເຮັດເພື່ອແຕ່ເຂົາ ເຂົາເຮັດແຕ່ເຮົາ. ລຸງກະວ່າ ຄັນມີຍ້າຍເສຍໂຕຕາຍ. ແມ່ຂ້ອຍກະດ້ວຍຄວາມທີ່ເປັນນ້ອງສາວຫຼ້າ ຮູ້ວ່າແນວເລີກະອ້າຍແພງຢູ່ແລ້ວເນາະ ແມ່ຂ້ອຍນະບອກແຕ່ວ່າ ຄັນໂຕຢາກປະເຮີນ້ອງໂຕຕາຍ ໂຕກະປະ ແລ້ວແຕ່ອ້າຍຊິຕັດສິນໃຈ. ຄັນເຮີກັນຍ້າຍມາຢູ່ອາດສະພອນ ເຊີກັນມີມາ ຢູ່ອາດສະພອນມັນທຸກມັນຍາກ ເວົ້າແນວນັ້ນເສ. ໂດຍຄວາມທີ່ຄອບຄົວແຕ່ເຮົາມີພື້ນຖານເສດຖະກິດ ຢູ່ທາງອາດສະພອນນະ ມາຢູ່ບ້ານເຮົາລະມັນຍາກ ມັນກະຄ້າຂາຍໄປເລີຍ ມັນກະຍາກ ເສດຖະກິດມັນກະມີເຕີບໃຫຍ່ຂະຫຍາຍໂຕຄືຢູ່ເຊໂປນ. ພໍໄດ້ຍິນຄຳແມ່ຂ້ອຍບອກວ່າ ຄັນໂຕຊິປະເຮີນ້ອງສາວໂຕຕາຍ ໂຕກະປະ. ລຸງຕອບສັ້ນໆພຽງວ່າ ເວນກຳບາບກຳລະເຮີມັນຕົກໃສ່ຫົວກູນີ້ ລຸງບອກນະ. ລຸງເວົ້າເທົ່ານັ້ນວ່າ ກະເຮົາເຈີລະວ່າລຸງຊິເຮັດໄປເລີຍ. ຫຼັງຈາກຫັ້ນ ລຸງກະເຮີປົງຄ້າຍ. ມື້ຕໍ່ມາກະລຸງກະບອກ ເມືອໂລດເດີ ມີເປັນເຜີເດີ ປອດໄພລະ. ຂ້ອຍກະຍັງຂ້ອງໃຈວ່າ ຊິເລີວ່າ ຄັນມີເຮີແມ່ຂ້ອຍເມືອ ຄັນເມືອລະຕ້ອງຕາຍນະ. ຂ້ອຍກະຍັງຂ້ອງໃຈ ກະມີກ້າຖາມລຸງ ເບິ່ງລຸງກະຮູ້ສຶກລຳບາກໃຈນະ ກະເລີຍເກັບຄວາມສົງໄສນັ້ນໄວ້. ຂີ່ລົດມາແລ້ວ ອອກມາແຕ່ອາດສະພອນ ຂັບລົດມາທາງ ຂ້ອຍກະຖາມແມ່ ແມ່ ເປັນແນວເລີ? ແມ່ກະເວົ້າວ່າ ມັນຈຳເປັນ ລູກເອີຍ ວ່າ ເຮົາບໍ່ໄດ້ຢາກສ້າງບາບສ້າງກຳ ແຕ່ມັນຈຳເປັນ ກະເຂົາເຮັດໃຫ້ເຮົາເຖິງຕາຍ ທາງດຽວທີ່ຈະເຮັດໃຫ້ກັນມີຕາຍ ກະລຸງກະສົ່ງເຂົາຄືນ ແລ້ວສົ່ງເຂົາຄືນແລ້ວມັນເປັນແນວເລີ? ກະເຄື່ອງຂອງເຂົາ ເຂົາເຮັດໃຫ້ເຮົາເຖິງຕາຍ ເຂົາກະຕາຍ ອັນນີ້ນະ ແລະ ແຕ່ລຸງອະມີຢາເຮັດ ມັນເປັນບາບເປັນກຳ. ແລະແມ່ກະບອກວ່າ ໂຕຖ້າເບິ່ງໂລດເດີ 2-3 ມື້ເທົ່ານັ້ນ ກະຊິບໍ່ໄດ້ຢູ່ເປັນຄົນແລ້ວແຫຼະ. ແລ້ວຂ້ອຍກະມາຮອດເຊໂປນ ຢູ່ໄດ້ 2 ມື້ 3 ມື້ ກະພໍດີເຖົ້າທີ່ລຸງຄອນເຟີມເຮີນັ້ນກະຕາຍ ຕາຍແບບມີສາເຫດ ຕາຍແບບບໍ່ໄດ້ອອກແຕ່ເຮືອນເລີຍອະ ຢູ່ໆແລ້ວກະຕາຍໄປເອງ ຕາຍແບບບໍ່ໄດ້ເຈັບໄດ້ປ່ວຍ ບໍ່ໄດ້ມີເຜີເຮັດຕະລາວ ຢູ່ໃນເຮືອນແລ້ວກະນອນຕາຍໄປ. ພໍຫຼັງຈາກຫັ້ນຂ້ອຍກະແບບຂ້ອຍເຊື່ອວ່າ ເລື່ອງອັນນີ້ມັນເປັນໄປໄດ້ລະ ຖ້າຂ້ອຍໄດ້ເຫັນດ້ວຍໂຕເອງ ພິສູດດ້ວຍໂຕເອງ ຂ້ອຍຈັ່ງຈະເຊື່ອຂອງພວກນີ້. ເມື່ອຂ້ອຍໄດ້ເຫັນວ່າມັນເປັນໄປໄດ້ແລ້ວ ຂ້ອຍກະເຊື່ອລຸງຂ້ອຍຢ່າງສະໜິດໃຈ ໂດຍບໍ່ມີຂໍ້ສົງໄສເລີຍ. ລຸງຂ້ອຍນີ້ຕັ້ງແຕ່ເປັນໝໍມາ ລາວມີເຄີຍຊ່ອຍຄົນ ແລະເຮັດໃຫ້ຄົນຕາຍ. ສົມມຸດວ່າຄົນຖືກຂອງມາ ຊ່ອຍເຂົາແລ້ວປຶບລະ ຄົນທີ່ເຊື່ອຂອງເຂົາເນຍ ລຸງຂ້ອຍມີເຄີຍສົ່ງກັບຄືນຈັກເທື່ອ ເພາະຢ້ານມັນເປັນບາບເປັນກຳ. ລຸງເຄີຍຊ່ອຍຊີວິດຄົນມານີ້ນັບຮ້ອຍໆຄົນ. ລຸງຂ້ອຍເປັນໝໍຜີສາຍຂາວ ມີແມ່ນໝໍຜີສາຍດຳ. ຄົນອາດສະພອນຈະຮູ້ກັນດີນະ. ແຕ່ໃນກໍລະນີນີ້ອະ ຖ້າຂ້ອຍເປັນລຸງນະຕອນນັ້ນ ຂ້ອຍກໍຊິຕັດສິນໃຈຄືລຸງຂ້ອຍຕັດສິນໃຈນີ້ລະ. ເຖິງຈະເປັນບາບ ຂ້ອຍກໍຊິຮັບມັນໄວ້. ຄຳນັ້ນຍັງຢູ່ໃນສະໝອງຂ້ອຍຈົນທຸກມື້ນີ້ເລີຍນະ. ລຸງວ່າ ເອີ ບາບກຳ ຄັນຊັ້ນລະບາບກຳໃຫ້ມັນຕົກໃສ່ຫົວກູນີ້ນະ. ກະສຳລັບຕອນນີ້ກະຊິໄດ້ຈົບກັນໄວ້ສ່ຳນີ້ສາກ່ອນ. ກໍຂໍຂອບໃຈທຸກທ່ານທີ່ຮັບຊົມກັນຈົນຈົບ. ເອົາເປັນວ່າແລ້ວເຮົາຈັ່ງພົບກັນໃໝ່ໃນຊ່ວງຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອ ກັບໝໍຜີພອດແຄສ ໂດຍໝໍຜີພູຊ້າງແຮ່. ສຳລັບຕອນນີ້ກະລາກັນໄປກ່ອນ ແລ້ວເຈີກັນຕອນຕໍ່ໄປ. ໂອ້ຍ ຕັນດັງເວີຍ.